ສະຫວັດດີຄັບພີ່ນ້ອງ FC ທາງຊ່ອງຢູທູບ ບ່າວຊາໜ້າມົນຄົນອີສານໃຕ້ຄັບ. ວັນນີ້ມີພາລະກິດຕິດຕາມລົດກ່ຽວນວດຂ້າວ ຄູໂບຕ້າ EC 60 ຄັບພີ່ນ້ອງ. ຄຸນປູ່ທີ່ຍັງມີລົມຫາຍໃຈຢູ່. ໂອ້ ຖືວ່າໂອເຄຄັບພີ່ນ້ອງ. ລຸ້ນນີ້ກໍຖືວ່າຫຼາຍປີແລ້ວເນາະພີ່ນ້ອງ EC 60. ສຽງເຄື່ອງສຽງຫຍັງຍັງແจ๋ວຢູ່ພີ່ນ້ອງ. ແຕ່ວ່າບໍ່ແມ່ນກ່ຽວນາບ່າວຊາເດີທຸກຄົນ. ກ່ຽວນາຄົນອື່ນເນາະ. ກ່ຽວນາຄົນອື່ນ ບ່າວຊາກໍເລີຍມາຖ່າຍຄລິບຢູ່ໃກ້ໆນາບ່າວຊາເນາະ. ເພາະວ່າຂອງບ່າວຊາບໍ່ທັນໄດ້ກ່ຽວຄັບ ເຂົ້າຍັງຂຽວໆຢູ່. ແຕ່ຊ່ວງພຸ້ນລະ ອີກປະມານສັກ 2 ອາທິດນະ ບ່າວຊາຈັ່ງຊິກ່ຽວ ດຽວຈັ່ງຊິມາຖ່າຍໃຫ້ເບິ່ງເນາະ. ອັນນີ້ຂອງເພິ່ນນາຕິດຖະໜົນຄັບ ນີ້ໄປທາງຝັ່ງລົດກ່ຽວເປັນຖະໜົນຄັບ. ເຂົ້າເພິ່ນກະງາມພໍສົມຄວນຄັບ ເປັນ ເຂົາເອີ້ນນາໂຄກເນາະພີ່ນ້ອງ ນາແບບນີ້ ນາໂຄກ ກະບໍ່ຄ່ອຍງາມປານໃດ ຖືວ່າບໍ່ງາມປານໃດ ມີແຕ່ຫຍ້າ ມີຫຍ້າທາງໜ້າເນາະ ມີແຕ່ຫຍ້າ. ຖືວ່າຄົນຂັບໂອເຄຄັບພີ່ນ້ອງ ຕາມທີ່ບ່າວຊາເບິ່ງເນາະ. ຖືວ່າໃຈເຢັນພໍສົມຄວນ. ຖືວ່າເພິ່ນໃຈເຢັນ ບໍ່ຟ້າວນະພີ່ນ້ອງ. ເຂົ້າກໍເບິ່ງແລ້ວກໍບໍ່ຄ່ອຍເຫ່ຍປານໃດພີ່ນ້ອງ. ຖືວ່າ ໂອ້ ຖືວ່າຜ່ານນະ. ນີ້ລະ ບ່າວຊາມັກແບບນີ້ຄັບ. ກ່ຽວເຂົ້າແບບບໍ່ຕ້ອງຟ້າວນະພີ່ນ້ອງ ຄ່ອຍເປັນຄ່ອຍໄປ ນີ້ລະ. ຕອນນີ້ກະພະນັກງານສົ່ງສອບເຂົ້າຄັບ. ຂຶ້ນລົດແລ້ວ ວ່າຊິໄດ້ຈັກສອບເນາະ ເຖິງບໍ່ 10 ສອບພີ່ນ້ອງ ສອງໄຮ່ ວ່າໄຮ່ໜຶ່ງເພິ່ນກ່ຽວແລ້ວນະ ເຫຼືອອີກໄຮ່ໜຶ່ງກຳລັງກ່ຽວ. ເຈົ້າຂອງນາເພິ່ນວ່າ ກ່ຽວອອກໃຫ້ໝົດວ່າຊັ້ນ ມີຫຍ້າກະຊ່າງມັນເພິ່ນວ່າ. ເບິ່ງກັນຍາວໆຄັບທຸກຄົນ. ບ່າວຊາຊິບໍ່ຍ່າງຫຼາຍມຸມເດ້ພີ່ນ້ອງ ແດດຮ້ອນພໍໂດ. ເອົາມຸມດຽວນີ້ລະ ດຽວຊິຫຍັບໄປອີກນິດໜຶ່ງ. ເປັນໃດບ້ານພີ່ນ້ອງ ກ່ຽວເຂົ້າກັນຫຼືຍັງ? ເພິ່ນກະເນາະ ເຂົ້າເພິ່ນພໍກ່ຽວ ກ່ຽວພີ່ນ້ອງ. ຍັງມີນ້ຳນິດໜ້ອຍທຸກຄົນ. ແຕ່ວ່າເຂົ້າກະບໍ່ຄ່ອຍງາມປານໃດເນາະ. ກະຕິດປາເນາະທຸກຄົນ ເຫັນບໍ່? ເພິ່ນນະ ລົດກ່ຽວ DC 60 ຄັບທຸກຄົນ ຖືວ່າຍັງຈວດຈວດພີ່ນ້ອງ. ຖືວ່າຍັງຈວດ. ເກັບຕົວເຂົ້າອອກໃຫ້ເບິດວ່າຊັ້ນ. ແລ້ວເພິ່ນຊິກ່ຽວເນາະທຸກຄົນ. ເປັນຈັ່ງໃດບ້ານພີ່ນ້ອງ ກ່ຽວເຂົ້າແລ້ວກັນຫຼືຍັງ? ບ້ານບ່າວຊານີ້ໃກ້ແລ້ວຄັບ. ເລີ່ມກ່ຽວກັນແລ້ວເນາະ ເລີ່ມກ່ຽວເລີ່ມຫຍັງກັນແລ້ວທຸກຄົນ. ບ້ານບ່າວຊານີ້ກະອີກປະມານ ຄືຊິປະມານເດືອນໜຶ່ງ ຫຼືອາດຊິບໍ່ເຖິງເດືອນເນາະ ກະຄືຊິແລ້ວເບິດທຸກຄົນ. ຄິດວ່າໜ້າຈະ ອີກບໍ່ເຖິງເດືອນເນາະ ບ້ານບ່າວຊານີ້ຄືຊິແລ້ວ. ອ່ະ ມາຕິດຕາມຕອນສຸດທ້າຍເນາະ ວ່າເພິ່ນຊິໄດ້ຈັກສອບພີ່ນ້ອງນະ ມາລຸ້ນນຳກັນ.